ତ ଭାଇମାନେ, ଇନା ଯିବା ଟାଟା ସୋରୁମକୁ, କାମ ଟିକେ କରିବା। ସକାଳ ପାଇଛି ନା, 10 ବାଜିଛି ନା, ଖୁଲିଥିବ ନା। ଫ୍ରେଶ୍ ଫ୍ରାଶ୍ ହେଇକି ବାହାରି ଗଲି, କପଡ଼ା ଲତା ଯାହା ଯାହା ଶୁଖିଥିଲା ସବୁ ଆଣି ପକେଇଲି ବି। ଏଟା ଏରର ଆସୁଛି ଦେଖ, ଦୁଇଟା ଏରର ଆସୁଛି। ଏ ଏରରଟା ଦେଖେଇବାକୁ ପଡ଼ବା, ନା ହେଲେ ଅସୁବିଧା ହେବା ପ୍ରୋଗ୍ରାମ ଯିବାର ଆଗରୁ। ତ ବାହାରି ଯାଉନ୍, ସେଠି ଗଲେ ନାସ୍ତା ପାଣି କରବା। ଆରଟି ସେଠିକି ସୁବିଧା ନାଇଁ ନା। ଜୋରସୋରରେ ରାସ୍ତା କାମ ଚାଲିଛି, ହେଥିଲାଗି ଅପୋଜିଟ୍ ରାସ୍ତାରେ ଆସବାକେ ପଡୁଛି। ଆଉ ଏଟା ଆମର ସମ୍ବଲପୁରରୁ ଆମର ଝାରସୁଗୁଡ଼ା ରୋଡଟା, ଯେନ୍ଟା କି ଆମର ବିଜୁ ଏକ୍ସପ୍ରେସ ୱେ, କାମ ଚାଲିଛି ଜୋରସୋରରେ। ଆଉ ଗୁଟେ ଗୁଟେ ହାତ ଯାହେଲେ ବଢ଼ଉଛନ୍ ସୋରୁମଟାକେ ହେଥିଲାଗି ବୋଲିକିରି। ଆଉ ଫାଇନାଲି ଆମର ଟାଟା ସୋରୁମ ପହଞ୍ଚି ଗଲେ ଭାଇମାନେ। ଟାଟା ସୋରୁମରେ ଢୁକେଇ ଦେବା ଗାଡ଼ି। ଆଉ ଗାଡ଼ି ଢୁକେଲା ପରେ ଆମର ଲ୍ୟାପଟପ୍ ପକେଇକି ଚେକ୍ କଲେ ତ ସେ ଯେନ୍ ଏରରଟା ବାହାରିଥିଲା, ଦୁଇଟା କି ତିନିଟା ଏରର ଯେନ୍ ବାହାରିଥିଲା, ଇଞ୍ଜିନ୍ ଏରର ଫେରର, ସେ ସବୁ ଚେକ୍ ହଉଛି। ତ ଅଏଲ୍ ଫିଲ୍ଟର ଯାହେଲେ ଚେଞ୍ଜ ହେବା। ଆଉ ଆମର ଯେନ୍ଟା କି ୱାଟର ସେପାରେଟରଟା, ସେଟା ବି ଯାହେଲେ ଖରାପ ହେଇଛି ନା କାଣା, ତ ଦେଖୁନ୍, ସେମାନେ ଚେକ୍ ଚାକ୍ କରୁନ୍। ସେତିକି ଭିତରେ ଆମର ଗାଡ଼ି ଗୁଡ଼ା ଟିକେ ପୁଛାପୁଛି କରିଦେବା। ଆମର ବାଇକଟା ଯେନ୍ତା କି ମାସେ କେତେ ମାସେ ଉପରେ ହେଇଯିବା ଯାହେଲେ ଠିଆ ହେବାର ଗାଡ଼ିଟା। ତ ଷ୍ଟାର୍ଟ ହଉଛି କି ନାଇଁ ଦେଖବା। ବ୍ୟାଟେରୀ ତ ଡାଉନ୍ ହେଇକି ପଡ଼ିଥିବା ମୁଇଁ ଜାଣିଛି। ତ ଆମର ଧୂଳି ଧୂସର ବି ହେଇଯାଇଛେ ବହୁତ ଜୋରରେ। ଆମର ଗାଧା ପାଧା କରିକି ବାହାରିକି ପଳେଇ ଆଇଲି ଚାଚା ଭତିଜା ହୋଟେଲକେ। ଚାଚା ଭତିଜା ହୋଟେଲରେ ବସିଥିଲି କେ ସାଙ୍ଗମାନେ ଫୋନ୍ କଲେ ଯେ ପଳେଇ ଆସ, ଆଜି ଖାନା ପିନା ବନା ହେଇଛି କହିକି। ସମ୍ବଲପୁରର ସାଙ୍ଗମାନେ ଆଜି କାଣା ଚିକେନ୍ ଫିକେନ୍ ବନେଇଛନ୍, ଆମର ବଣଭୋଜି ଟାଇପ୍ର। ତିନିଟା ବନ୍ଧୁ ଆମର ରୋଷେଇ କରିକି ରଖିଥିଲେ, ତ ଆମେ ଯିବା, ଖାନା ପିନା ଟିକେ କରିଦେବା। ଆଉ ବଢ଼ିଆ ଭାବରେ ବନେଇଛନ୍ ଚିକେନ୍ ଟିକେ। ଆଜି ଚିକେନ୍ ଟିକେ ଖାଇବାର ଯାହେଲେ ଭାଗ୍ୟରେ ଥିଲା, ହେଥିଲାଗି ବୋଲିକିରି ଆଜି ହୋଟେଲରେ ଠିକ୍ ବସିକିରି ଅର୍ଡ଼ରଟା ଦେମି କହୁଥିଲି, ପୁରାପୁରି ଫୋନ୍ ଆସିଗଲା ଯେ ଆସ ବୋଲିକିରି। ଆଉ ଖାନା ପିନା କରିକି ଆମର ପଳେଇ ଆସିଲେ ପୁଣି ଥରେ ସୋରୁମକେ, ଟାଟା ସୋରୁମକେ। ଆଉ କାମ ପୁରା ଜୋରସାରରେ ଚାଲିଛେ, ଯେନ୍ତା ଭାଇମାନକେ ଆମର ବତେଇ ବୁତାଇକି ଯାଇଥିଲି, ସବୁ କରୁଛନ୍। ବହୁତ ବଢ଼ିଆ କଥା। ଆଉ 3ଟା ବାଜିଗଲା ନା, ଦେଖବା ଯଦି ଆଜି କାମ ସରିଗଲା ହେଲେ ଆଜି ଘରକେ ଯିବା ସନ୍ଧ୍ୟାରେ। ଯଦି ଆଜି କାମ ନି ସରଲା, 6ଟା ଭିତରେ ଯଦି ସରିଗଲା ହେଲେ ଘରକୁ ଯିବି ଭାରି, ଯଦି ନାଇଁ ସରଲା ହେଲେ କାଲି ଯାଇକି ସକାଳେ ଯିବି। କାହିଁକି ନା ଖରା ଯେନ୍ ହଉଛେ, ବହୁତ ଜୋରେ ଅସୁବିଧା ହଉଛେ। ସକାଳ ଓଳି ନାହେଲେ ସନ୍ଧ୍ୟା ଓଳି ହିଁ ଯିବାକେ ପଡୁଛି। ତ ଦେଖାଯାଉ କେତେ ଦୂର ହଉଛି। ଆମର ଦେଖିପାରୁଥିବେ, ଏଟା ଯେନ୍ ଡିଜେଲ ସେପାରେଟରଟା, ଆମର ଡିଜେଲ ଫିଲ୍ଟରର ଲାଗିଥାଏ ଯେନ୍ଟା ୱାଟର ସେପାରେଟର, ସେ ଏଟା ପୁରାପୁରି ଜାମ୍ ହେଇଯାଇଛି। ତ ଏଟାକେ ଜାମ୍ ହେଇଛେ କି ନାଇଁ ତ ଜଣା ନାଇଁ, ଆମର ଏରର ତ ଦେଖଉଛି, ସେଟା ତ ଖୁଲିକିରି ଦେଖା ହଉଛି। ଚେଞ୍ଜ କରବାର ବେଶୀ ଦିନ ନାଇଁ ହେଇ, 4 ମାସ କେତେ ହେଇଛି। ଦୁଇ ଚାରି ଟ୍ରିପ୍ ମାରିଛି। ବମ୍ବେ ଯାହେଲେ ଦୁଇ ଟ୍ରିପ୍ କି ତିନି ଟ୍ରିପ୍ ଯାଇଥିବି, ଆଉ ଗୁଜୁରାଟକେ ଦୁଇ ତିନି ଟ୍ରିପ୍ ମାରା ହେଇଥିବା, ବେଶୀ ଦିନ ବି ନାଇଁ ହେଇ। ହେଲେ ବି ଦେଖାଯାଉ, ଯେ ଇଞ୍ଜିନ୍ ଆସୁଛି ମାନେ ଆମର ଯେନ୍ ଏରରରେ ଆସୁଛି ମାନେ ଦେଖବାକେ ପଡ଼ବା ଖୁଲିକିରି। ତ ଏଟା ଚେକ୍ କରାହଉଛେ। ଯଦି ଏଟା ପୁରା କାଳିଆ ପଡ଼ି ଯାଇଥିବା ହେଲେ ପୁଣି ଥରେ ଚେଞ୍ଜ କରବାକେ ପଡ଼ବା, କି ଯଦି ବେଶୀ ଭାରି ଲାଗୁଥିବା ହେଲେ ବି ଚେଞ୍ଜ କରବାକେ ପଡ଼ବା। ତ ଦେଖାଯାଉ। ଆଉ ତାର ସାଙ୍ଗରେ ମୋର୍ ଟାୟାର ବି ଦୁଇଟା ଯାଇଛି, ଟାୟାର ଦୁଇଟା ବି ଚେଞ୍ଜ କରିଦେବି। ଏ କାମର ଯଦି ଆଜି ସରିଗଲା ହେଲେ କାଲି ସକାଳେ ଘରକୁ ଯିବା। ପ୍ରୋଗ୍ରାମ ଫୋଗ୍ରାମ କିଛି ଇନା ନାଇଁନ, ତେଲ ତୁଲା ନାଇଁ ମିଳବାର କି ପୋର୍ଟକେ କିଛି ଆସବାର ନାଇଁ, ସେଥିପାଇଁ ବୋଲିକିରି। ତ ଦେଖିପାରୁଥିବେ, ପୁରାପୁରି ଏଟା କାଳିଆ ପଡ଼ି ଯାଇଛି ନା, ଏଟା ନୂଆ ଲଗାକେ ପଡ଼ବା ଆଉ ଟାୟାର ବି ଚେଞ୍ଜ କରିଦଉଛି। ତ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ଧନ୍ୟବାଦ।